ສະຫວັດດີຄັບ ສຳລັບມື້ນີ້ມື້ວັນເສົາເບິດມື້ ມື້ວັນເສົາເບິດມື້ ວັນທີ 18 ແລ້ວ 18 ກໍລະກະດາ ລໍເບິ່ງ ລໍຝົນ ລໍຝົນອີກສອງມື້ 18 19 20 ວັນທີ 20 ເຖິງສິ້ນເດືອນເລີຍເດ້. ຮອບນີ້ຝົນຕົກແຊ່ ຕົກດົນ ຕົກຍາວ ທົ່ວພາກອີສານ ບໍ່ວ່າອີສານຕອນບົນ ອີສານຕອນກາງ ອີສານຕອນລ່າງ ໄດ້ຮັບນ້ຳຝົນແນ່ນອນ. ເພິ່ນວ່າ ອຸຕຸເພິ່ນແຈ້ງເຕືອນມາ ທ່ານ ສສ ຊັດຊະວານ ກໍບອກວ່າ ປະລິມານຝົນທາງພາກຕອນທີ່ຜ່ານມາເນາະ ແຕ່ວ່າຝົນມັນໜ້ອຍ ແຕ່ວ່າຕັ້ງແຕ່ວັນທີ 20 ເປັນຕົ້ນໄປນີ້ ປະລິມານນ້ຳຝົນຈະຫຼາຍຂຶ້ນ. ຫຼາຍໆສຳນັກຂ່າວກໍອອກຂ່າວອອກມາແລ້ວ ກົມອຸຕຸກໍແຈ້ງເຕືອນມາແລ້ວ. ເພາະສະນັ້ນ ບໍ່ແມ່ນພາຍຸເດ້ ມັນເປັນຮ່ອງມໍລະສຸມ. ແຕ່ວ່າຮ່ອງມໍລະສຸມຊຸດນີ້ນີ້ ຖືວ່າເປັນຝົນໃຫຍ່ຢູ່. ມາເບິ່ງນາຫ້ວຍ ຫຼັງຈາກທີ່ພໍ່ໃຫຍ່ການຕັດເຂົ້າເມື່ອວານນີ້ ນີ້ ຕັດເຂົ້າເມື່ອວານ ຕັດໄປເມື່ອວານຕອນສອງໄຮ່ ໄຮ່ນີ້ກ່ອນງ່າຍ ໄຮ່ພຸ້ນນີ້ຕອນແລງ ຕອນແລງ ແລ້ວກໍມາຂ້າມເມື່ອວານຕອນເຊົ້າມາຕັດນີ້ ອັນນັ້ນມື້ວັນກ່ອນຕອນແລງ ຈົນຄ່ຳລະ. ຮູ້ສຶກວ່າພໍຕັດໄປແລ້ວ ຖ້າມັນມີນ້ຳເດ້ ມັນມີນ້ຳມັນຈະປົ່ງດີເດ້ພີ່ນ້ອງ ມັນຈະຖອດຍອດດີເດ້ ເບິ່ງຕິລະ. ແຕ່ວ່າຊຸມນີ້ມັນບໍ່ມີນ້ຳນີ້ ມັນບໍ່ມີນ້ຳ ຊຸມນີ້ກໍນ້ຳນ້ອຍໆ ຊຸມນີ້ມັນບໍ່ມີນ້ຳເລີຍ ພໍ່ໃຫຍ່ການບໍ່ຕັດ ກໍບໍ່ຕັດມັນເລີຍ ເພາະວ່າເອົາໄວ້ຊ້ຳນີ້ຈັກໜ່ອຍນີ້ນະ ຈະເອົາໄວ້ຊ້ຳນີ້ໜ້ອຍໜຶ່ງນີ້ນະ. ແຕ່ວ່າມາເບິ່ງ ລົງມາເບິ່ງ ຫຍ້າຫາຍໄປກ້ຽງຕັບເລີຍອະ ຫຍ້າ ຫຍ້າມັນຫຼາຍພີ່ນ້ອງ ທີ່ຜ່ານມານີ້ຫຍ້າມັນຫຼາຍ ນ້ຳມັນບໍ່ຫົ້ງ ທີ່ນ້ຳມັນບໍ່ຫົ້ງ ເພາະວ່ານ້ຳມັນຮົ່ວ ບໍ່ແມ່ນຫຍັງດອກ. ໄຮ່ນີ້ນີ້ ໂອ້ຍ ຄັນແທ້ ຄັນແທ້ ພໍ່ໜ້າເຮັດນາມາ ຄັນແທ້ຈົນບຸນອຸຍປຸຍ ມັນຮູປວກ ຮູໂພ້ນ ຮູໜູ ຮູກະປູ ຮູຫຍັງກະບໍ່ຮູ້ ຫຼາຍໆຮູ ມາຕຸ້ມມາຮົມກັນເບິ່ງຕິລະ. ກໍເລີຍມັນຕ້ອງມາຕວດນ້ຳຊຸມື້ ທຸກເຊົ້າແລງ ເຊົ້າແລງວ່າເດ້ ໄຮ່ນີ້ນີ້ ຈະໃຫ້ດີນີ້ຕ້ອງມ້າງຄັນແທ້ໃໝ່ ມ້າງຄັນແທ້ ມ້າງຄັນແທ້ລະປ້ານຄັນແທ້ໃໝ່ ຈັ່ງຊັ້ນມັນກໍເປັນແບບນີ້ຊຸປີເນາະ ເພາະວ່າຮູເກົ່າມັນໄປດັນ ມັນເປັນໂພງເບິດແລ້ວ. ຊຸມກົກໄມ້ກົກດູ່ນັ້ນເປັນໂພງເລີຍເດ້ ເປັນໂພງແບບໃຫຍ່ໜຶ່ງ ພໍ່ໃຫຍ່ການໂກນຖົມ. ແຕ່ວ່າໄຮ່ນີ້ນ້ຳຢູ່ດີຢູ່ນີ້ ໄຮ່ນີ້ນ້ຳຢູ່ດີຢູ່ ເຂົ້າກໍຖອດຍອດດີນີ້ ເຂົ້າກໍຖອດຍອດດີ. ພໍ່ໃຫຍ່ການໃຊ້ວິທີຫວ່ານປຸຍ ຫວ່ານປຸຍແລ້ວກໍຕັດເດ້ພີ່ນ້ອງນີ້ ຫວ່ານປຸຍແລ້ວກໍຕັດ ປຸຍຮອງພື້ນ ຫວ່ານແລ້ວກໍຕັດ. ແຕ່ວ່າຕອນນີ້ນີ້ເຂົ້າມັນຍັງບໍ່ທັນໄດ້ກິນປຸຍດອກ ເພາະວ່າມັນເພິ່ງຖອດຍອດ ແຕ່ວ່າປຸຍກໍລະລາຍແລ້ວລະ ພໍລະລາຍປຸບນີ້ ພໍມັນຖອດຍອດມາ ມັນກໍຈະໄດ້ກິນປຸຍເນາະຄັບເນາະ ມັນກໍຈະໄດ້ກິນປຸຍ 3 ເຖິງ 4 ມື້ ປຸຍຈະເລີ່ມກິນປຸຍພີ່ນ້ອງ. ແຕ່ວ່າຮາກມັນກໍຊອນໄຊ ຮາກມັນບໍ່ຕາຍ ຮາກມັນຍັງຢູ່ ມັນກໍກິນໄປເລື້ອຍໆຫັ້ນລະ ກິນໄປເລື້ອຍໆ ລໍເບິ່ງວ່າຈະເປັນຈັ່ງໃດ ປຸຍພຽງພໍບໍ່ ເຮົາກໍມາເສີມເອົາ. ນີ້ ການເຮັດນາພີ່ນ້ອງ ກໍຕ້ອງເບິ່ງນາເຈົ້າຂອງນີ້ລະເປັນຫຼັກເລີຍ ຢ່າໄປເບິ່ງນາຜູ້ອື່ນ. ເບິ່ງນາຜູ້ອື່ນກໍເບິ່ງວ່າມັນງາມບໍ່ງາມ ເພິ່ນໃສ່ຫຍັງແດ່ເນາະຄັບເນາະ ແລ້ວກໍເອົາມາປຽບທຽບກັບນາເຈົ້າຂອງວ່າເຮົາຈະເຮັດແບບເພິ່ນບໍ່. ແຕ່ວ່າຕ້ອງສັງເກດເບິ່ງວ່າເຂົ້າເພິ່ນງາມນີ້ເພິ່ນໃສ່ອີ່ຫຍັງມາກ່ອນເນາະຄັບເນາະ ບໍ່ແມ່ນວ່າເພິ່ນ ບອກວ່າເຂົ້າງາມໃສ່ປຸຍຫຼາຍໆຫາໂລດ ມັນບໍ່ໄດ້ເດ້ ມັນບໍ່ໄດ້. ບາງເທື່ອບາງທີນີ້ຕ້ອງສຶກສາດິນ ດິນໜຽວດິນຊາຍ ດິນໜຽວດິນຊາຍ ແລ້ວກະມາເບິ່ງວ່າມັນມີນ້ຳບໍ່ ຖ້າບໍ່ມີນ້ຳນີ້ຈົບເລີຍ ຖ້າບໍ່ມີນ້ຳເຮັດຫຍັງບໍ່ໄດ້ພີ່ນ້ອງ. ນີ້ພໍ່ໃຫຍ່ການໂກນຄັນແທ້ຈົນໝຸ່ນອຸຍປຸຍ ໝ່ອງນີ້ມັນເປັນໂພງເດ້ ເປັນໂພງແບບໃຫຍ່ເລີຍນີ້ ເປັນໂພງ ເປັນໂພງ ເບິ່ງພໍ່ໃຫຍ່ການໂກນຫາຮູ ມັນໄປທາງໃດພຸ້ນ ມັນໄປໂຜ່ພຸ້ນ ກາງພຸ້ນເດ້ ບໍ່ແມ່ນໜ້າຄັນແທ້ພ້ອມ ມັນໄປຢູ່ໝ່ອງກາງພຸ້ນ ຮ່ອງພຸ້ນ ພໍ່ໃຫຍ່ການໂກນມາເປັນໂພງໝົດເລີຍນີ້ ໂພງຍາວເລີຍນີ້ ເບິ່ງຕິລະ ໂພງ ເປັນໂພງ ໂພງ ໂພງນີ້ຕອນມັນເປັນຮູໜູກ່ອນ ຮູໜູແລ້ວມາຫາຮູປວກ ຮູປວກເປັນໂພງຢູ່ນີ້ບັດນີ້. ໂອ້ ຕົ້ນໝ່ອງກົກໄມ້ນະເນາະ ປວກຢູ່ນີ້ ເບິ່ງຕິລະ ໂກນຖົມຮູຈົນເອົາມັນຢູ່ຫັ້ນລະ ຈົນເອົາມັນຢູ່ລະ. ເບິ່ງວິທີການກໍຄືປີຕໍ່ໄປໜ້າຈະເຮັດຄັນແທ້ໃໝ່ໄດ້ແລ້ວລະ ເພາະວ່າມັນໝຸ່ນເບິດລະ ຄັນແທ້ໝຸ່ນໝົດລະ. ຖ້າເຮົາໄຖດິນໜ້າດິນມາຖົມ ມັນກໍຈະຄືເກົ່າເນາະ. ພໍ່ໃຫຍ່ການວ່າຈະໃຫ້ດີນີ້ ເອົາແມັກໂຄມາໄລ່ ໂກນໆໆໆ ຖົມໃໝ່ນັ້ນນະ ໂກນໃຫ້ຄັນແທ້ໃໝ່ຫັ້ນລະ. ແຕ່ວ່າຕອນນີ້ນ້ຳກໍຢູ່ແລ້ວ ແຕ່ວ່າບໍ່ມີນ້ຳມາເຕີມເລີຍເດ້ນີ້. ຈະໃຫ້ດີນີ້ ເອົານ້ຳມາເຕີມອີກຈັກໜ້ອຍໜຶ່ງ ມັນຈະພໍດີ. ໄຮ່ນີ້ນະ ສະເພາະໄຮ່ນີ້ ແຕ່ວ່າໄຮ່ນີ້ນີ້ພຽງພໍລະ ພຽງຫົວເຂົ່າພຸ້ນເດ້ນີ້ ນ້ຳນີ້ ພຽງຫົວເຂົ່າພຸ້ນ ພໍ່ໃຫຍ່ການອັດໄວ້. ນີ້ວິຖີຊີວິດກະເສດຕະກອນຊາວນາເຮົາພີ່ນ້ອງ ເຊົ້າມາແລງມາເຮົາກໍມາເບິ່ງໄຮ່ເບິ່ງນາເຮົາ. ການທຳນາບໍ່ວ່າຈະເປັນນາຫວ່ານ ນາດຳ ນາຢອດ ບໍ່ວ່າຈະເປັນເຮັດນາຫຍັງເນາະ ເຂົ້າຈະໄດ້ຜົນຜະລິດຫຼາຍບໍ່ຫຼາຍ ງາມບໍ່ງາມ ກໍຂຶ້ນຢູ່ກັບການໃສ່ໃຈຂອງເຈົ້າຂອງນາຫັ້ນລະ. ພໍ່ໃຫຍ່ການວ່າ ຖ້າເຮັດນາເຮົາດຳດີປານໃດແມ່ນນີ້ ໂອ້ຍ ຕາຍລະ ພີ່ນ້ອງເອີຍ ນີ້ ມາພໍ້ເຫັດ ເຫັດຕີນແຮດນັ້ນນີ້ ມັນອອກພົ້ນ ຂໍໂທດຫຼາຍໆ ເຫັດຕີນແຮດພີ່ນ້ອງ ອອກເຫັດ ອອກພົ້ນ ໄອ້ເກາະ ຕໍດູ ອອກຕໍດູນີ້ ເຫັດຕີນແຮດນັ້ນນີ້ ເອົາໄປໃຫ້ແມ່ໃຫຍ່ນ້ອຍ ພໍໄດ້ປົ່ນຢູ່ເດ້. ຊຸມນີ້ກະຄັນແຮໃຫຍ່ຊື່ໆນີ້ ມີແຕ່ຮູໜູ ຮູໜູເກົ່າ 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 ຮູໜູໃໝ່ ນີ້. ຖ້າໄດ້ເອົາໄມໂຄມາກະຕັດສິນໃຈເອົາໄມໂຄມາເຮັດໃໝ່ໂລດ. ແຕ່ວ່າພໍ່ໃຫຍ່ການວ່າວິທີກໍຄື ເອົາໄມໂຄຈົກຂ້າງລ່າງນີ້ຂຶ້ນມາ ມາປ້ານເທິງໆນີ້ເລີຍ ເອົາມາປ້ານເທິງໆ ແລ້ວກະບໍ່ຕ້ອງໃຫ້ມັນໃຫຍ່ຄັນແຮນັ້ນ ຖ້າເຮົາເຮັດດີແລ້ວອະ ນ້ຳມັນຢູ່. ແຕ່ວ່າໜ້າຄັນແຮນີ້ມັນມຸ່ນໝົດແລ້ວນີ້ ເບິ່ງແຕ່ລະ ມີແຕ່ຮູ ມີແຕ່ຮູໜູນີ້ ເຫັນບໍ່ນີ້ ມີແຕ່ຮູໜູ. ປ້ານຄັນແຮໃຫ້ມັນຕົງເລີຍ ໃຫ້ມັນຕົງກັນເບິດເລີຍ ໃຫ້ມັນຕົງ ແລ້ວກະຍ້າຍຄັນແຮເກົ່າຂຶ້ນມາ ຂຶ້ນມາໄວ້ປ້ານຄັນແຮໃໝ່ເທິງໆເລີຍ ນີ້ ໝ່ອງຕໍດູນີ້ເລີຍນີ້ ໝ່ອງຕໍດູນີ້ເລີຍນີ້. ຖ້າຍ້າຍລົງໄປຂ້າງລ່າງກໍຕ້ອງໃຫ້ມັນພົ້ນ ກໍຕ້ອງໃຫ້ມັນພົ້ນຄັນແຮເກົ່າເດ້ ຖ້າເຮົາຈະຍ້າຍຄັນແຮມາ. ແຕ່ທາງທີ່ດີຈະງ່າຍສຸດກໍຄືຍ້າຍຄັນແຮໄປໄວ້ເທິງໆ ເພາະວ່າມັນຈະໄດ້ດິນໄປເນາະ ຈະໄດ້ດິນໄປໄວ້ເທິງໆ ນີ້ລະ. ຕັດແລ້ວກໍເປັນໜ້າ ເປັນທ່າເປັນທາງຂຶ້ນມາແລ້ວພີ່ນ້ອງ. ຕະກີ້ມັນ ໂອ້ຍ ບໍ່ເປັນຕາເບິ່ງເດ້ ມັນຫຍ້າມັນຫຼາຍ ຫຍ້າມັນຫຼາຍເນາະ. ຫຍ້າອັນນີ້ນີ້ ຫຍ້າເຮັດໃຫ້ເຂົ້າລົ້ມພ້ອມ. ເພິ່ນເອີ້ນຫຍ້າຫຍັງ ຫຍ້າຜື ຫຍ້າຜື ຫຍ້າຮັງກາ ຫຼືວ່າຫຍ້າໜວດປາດຸກຈັ່ງຊີ້ນັ້ນນະ. ມັນຕ້ອງຕັດພີ່ນ້ອງ ກຳຈັດວັດຊະພືດ. ອັນນີ້ນີ້ສົມຄວນຕັດ ພໍ່ໃຫຍ່ການເຫັນນຳ ເພາະຫຍ້າມັນຫຼາຍນີ້. ຖ້າມັນມີນ້ຳລະຕັດໂລດ ຕັດແລ້ວຄ່ອຍມາເບິ່ງ ມັນຂຶ້ນມາ ມັນມີຫຍ້າອີກບໍ່? ຖ້າຫຍ້າມັນຍັງແຫ້ງຢູ່ກໍຕ້ອງໃຊ້ສານເຄມີກຳຈັດວັດຊະພືດເດີພີ່ນ້ອງເດີ ຕໍ່ໄປນະ. ຖ້າມັນຈຳເປັນມາກໍຕ້ອງໃຊ້ເນາະ ຈັ່ງຊັ້ນມັນຈະບໍ່ໄດ້ຜົນຜະລິດເດ້ເຂົ້າເຮົາ. ພະຍາຍາມເບິ່ງນ້ຳດີໆຫັ້ນລະ ຖ້າມັນມີນ້ຳແລ້ວກໍພະຍາຍາມຕັນດີໆ ເບິ່ງຈັ່ງໃດນະ. ຊຸມນີ້ນີ້ ແຖວນີ້ນີ້ ຊຸປີ ຊຸປີເດ້ພີ່ນ້ອງ ມັນມີຮູເກົ່າຢູ່ແລ້ວ. ຖ້າເຮົາກົນທະລຸ ເຮົາກົນທະລຸກໍຍັງອີກຮູໜຶ່ງບາດນີ້. ມັນ ຄັນແທ້ມັນຮົກ ຕະກີ້ມັນຮົກ ຮົກ ມັນຮົກ ແລ້ວກໍອີກຢ່າງມັນກໍເປັນໝ່ອງທີ່ໜູຢູ່ຢູ່ແລ້ວເນາະ ໝ່ອງທີ່ໜູຢູ່ຢູ່ແລ້ວ. ສະຫຼຸບແລ້ວກໍຄືທຳຄວາມສະອາດຄັນແທ້ໃຫ້ມັນດີໆຫັ້ນລະ. ພໍ່ໃຫຍ່ການກໍພະຍາຍາມຕັດຄັນແທ້ ປີໜຶ່ງສາມລອບພຸ້ນເດ້ ຕັດຄັນແທ້ນະ ຄັນແທ້. ຕະກີ້ນີ້ຝັ່ງນີ້ກໍຄືກັນນີ້ ໂອ້ຍ ມັນມີຫຍ້າຄາ ໝຸ່ນເບິດອະ ໜູອະ ມາຢູ່ໝຸ່ນເບິດ. ແຕ່ວ່າຂອງພໍ່ໃຫຍ່ການດູແລຢູ່ ຝັ່ງພໍ່ໃຫຍ່ການນີ້ ແຕ່ວ່າຂອງໃກ້ຄຽງນີ້ເພິ່ນຍັງບໍ່ທັນໄດ້ຕັດ. ແຕ່ວ່າຊຸປີພໍ່ໃຫຍ່ການຕັດໃຫ້ເພິ່ນນີ້ນະ ແຕ່ວ່າປີນີ້ພໍ່ໃຫຍ່ການບໍ່ຕັດແລ້ວ ເພາະມັນລ້ອມຮົ້ວ ແລ້ວກໍມັນຕັດຍາກພີ່ນ້ອງ ຕັດຍາກ ມັນສູງ. ຖ້າມັນຕ້ອງຢູ່ຂ້າງລ່າງ ຕ້ອງຢູ່ຝັ່ງເພິ່ນມັນລະຕັດເນາະ. ແຕ່ວ່າເຈົ້າຂອງເພິ່ນກໍຜູ້ແບກໄອ້ອັນນີ້ມາຢູ່ນະ ເຫັນບໍ່ ແບກເຄື່ອງຕັດຫຍ້າມາຢູ່ນີ້ ແຕ່ວ່າເພິ່ນຈະຕັດໝ່ອງໃດບໍ່ຮູ້ແລ້ວເນາະ. ນາເພິ່ນ ອັນນີ້ນາເພິ່ນນີ້ ນາເພິ່ນ ນ້ຳມັນຫຼາຍ ພໍ່ໃຫຍ່ການວ່ານ້ຳມັນຫຼາຍ ຕັນນ້ຳໄວ້ຫຼາຍ ຕັນນ້ຳໄວ້ຫຼາຍ ເຂົ້າມັນຍອດເດ້. ໃຫ້ນ້ຳມັນພຽງພໍກໍພໍ ແຕ່ວ່າເຫັນວ່າມີນ້ຳກໍຢ່າໄປເອົາໄວ້ຫຼາຍ ຖ້າເອົາໄວ້ຫຼາຍໂພດ ມັນຫາຍໃຈຍາກດອກ ຕົ້ນເຂົ້າເຮົາ. ນີ້ ໄຮ່ນີ້ເປັນທ່າເລີຍ ໄຮ່ນີ້ເປັນທ່າຢູ່ ໄຮ່ນີ້ງາມພີ່ນ້ອງ. ເຂົ້າກຳລັງເກີດນີ້ ເຂົ້າກຳລັງເກີດ ເຂົ້າກຳລັງຖອດຍອດຂຶ້ນສູງມາ. ອີກຈັກໜ່ອຍຂຽວປື້ໆເດີ ບາດນີ້ມັນໄດ້ກິນປຸຍນຳເນາະ ເຂົາເນາະ. ຄລິບນີ້ພໍແຄ່ນີ້ ພໍ່ໃຫຍ່ການມາຕວດເບິ່ງ. ສຳລັບໄຮ່ໜອງນີ້ ພໍ່ໃຫຍ່ການວ່າຈະບໍ່ຕັດນີ້ ຈະຕັດກໍຕັດເປັນບາງໝ່ອງບາງບ່ອນກໍພໍ. ຊຸມຫຍ້າຫາງການີ້ ຫຍ້າຫາງການີ້ເຫັນບໍ່? ພວກກົກພວກຜືນີ້ແຫຼະ ຫຍ້າຫາງການີ້ ຈະຕັດດ້ານຂ້າງຄັນແທ້ນີ້ ສັກສອງໜ້າ ແລ້ວກໍໝ່ອງທີ່ມັນອັນນີ້ ໃບຫວີໃບເຂົ້າ ກໍພໍເດ້ນີ້. ເຈີກັນໃໝ່ຄລິບໜ້າພີ່ນ້ອງ ຄລິບນີ້ສະຫວັດດີຄັບ.